আজি ମୁଁ ପିଇନି ଆଜି ମୁଁ ଗାଧେଇନି ବିଛେ ହୁଏ ଲୋକ ହସା ମୁଳୁ ତ କିଛି କନେ ଲୋକ ହସା ହଉଛି ଆଉ କିଅଁ କରିବେଲେ ବେଲେ ମତେ ଜାଣି ପାଇଲ କିଏ ବେଲେ ମୁଁ ବାପର ପିଲା ଏ ମଙ୍ଗୁଳି ସେଠି ବେଲେ ଆଜି ଟିକେ ନେଇଚା ବେଶୀ नहीं ବେଲେ ହାଟକୁ ଯାଇଥିଲେ ପ୍ରେମ କିଣିବାକୁ ପ୍ରତାରଣା କିଣି ଆଇଲି ମୁଁ ତାପରେ କିଅଣ ସେ ଆମର ଲେଖିଥିଲା ସେ ଯେ ଆମର ମହେଶ डायरेक्टर आम से किए गोटे लिखी नाइटा तार हाँ किले 1.5 किलो लुहर कतरा किणी आइली मु आ बाटर लाडू दियांशु चढ़े देचे ये किण करी पार पारलो बोले क्यों करी ये काकुरते थिला को नहीं गला बरा वाला पार को नहीं गला बरा वाला हेले एपटे चंद्रमुखी मते छाड़नी गले कहछ मु कराटे सीखी बेले तू कोन कान लाग तोर पैसा दर कले कराटे सीखी कोई डरे लहगिलो साला किण करिया मणिष मझी नरे आसी गला पार इन्दी काकुरते थिलु गले तू बाहे पड़लु याको गोटे देखुन ये सकाळ उठिले हला मदरे मोह दोछ नहीं रे से भाकुड़ा बुला मते पैसा लागी जा को भाकुड़ा बुला तू पैसा ए साउ बुला पैसा लागी अरे तार 700 टका आगु बाकी रुपया मागन नहीं तते अरे 700 टका उठौ देबे अभी का ताक बा दे दिली 300 टका 700 300 टका 400 टका बाकी रहले रे छाड़ रे ता कथा बोले ये कोडे अनुछ रे यार कोले अनुछ ते पार को देखुन अरे अरे मु डाकू ते साइल तो देखुन के केमना जो नुंगी तो गाड़ी देखि तते आसिन रे नाही रे औ छाड़ आज की मार दे हां की मार रे अरे ई दिकाना होछ रे दे टिके कोल जा पोडी जो रे बिना पारे किन मारछु रे ताको बिना पानी रे देखे ओ तोरा भीतर किछ नथियो रा खाली ऊपर जा के से हाड़ देखन झुरची से नाही रे भीतर सब अछि रे हां भीतर सब अछि रे था ए जोश चिरी बापा चिरी था चिरी राटे मुंडा ये पारो पारो कियों से कालिया बसिला तो काने बाहुथुलो जो एडा बडा पेट करछि ता पेट जो कणाटा अछि सेटे पिला स्टम्प पति क्रिकेट खेली पके तो त किन दी कियों लोभ लागला के जानी बोले कियों सब भूली गलो गिलो हां केते कियों पारो आसु के मादुम मत तू सुधरिबुनी तू पी दे रा तू पी दे मु पीनी तो जा जल जाछि न मोर भी जल कहले पारो आलो तो राती तक तो घर में तू बुझी पार न लो काना आइछि काय रे तो पारो काय रे अरे चंद्रा काना होछि रे काकुरती हला कर राउ से इन काना होछि आउत रे 6 घंटा ठिया ले हो रे तू इन काना होछु ओने नाइ ना तू मारी तू मार भागड़ा पहला सकाळ उठला माने खाली मद पिलाऊ ये पारो पारो कुआडा गलु लो ओहो सेतबेळ काई तोड बेटे रोडुच ओहो जणा पडे टाइम देलानी 12 हलानी जणा पडुनी तमु 12 हलानी जणा पडुनी तमु ओहो एबे बात हेले लो काय तो मानतु काय रे ए भागड़ा पिलाडा अंध हेलने निशा तू जा रा घर जा तो निशा जा पखरा सो पडु रे जा ती मार नाइ रे मु मारिन रे तू जा रे बिजार को काना तो बिजार होछ जा रे हा क्यों कहलो राती 12 टा हलानी ओ राती 12 टा बेहे लागलो मार दे रे जा रे भागड़ा पिला तो गोड़ धरछ रे काना बिचार करछ रे एपड़ी ये बिचार करछ एपड़ी ये बिचार तू जा रे घर जा सो पडु जा काय तो मारतु काय ए ससुर को ये अंध हेगल तू घर जा रे तो देखा दियो तू जा खाली आइले तू जा तू जा रे नाइ रे मु मारिन तू जा रे भागड़ा पिला बिचार करना तू छमरे हला कियो कहतुलो राती केते टा हलानी 12 टा हलानी की ओहो एबे बेले तो राती 12 टा हे लाइलो आगु धान बेता बळे सबड़ जका तले राती पाइ जाता से तो सुख लागुतला ना ओहो से कथा अलगा थिला एबे मु आउ कार बहु हेली नाइ मो घर जाइथ समित सब हे जाइथन तो नाइ लो कला बेकार बहु हे गणी हैं कहलो सब भूली गेलो गिलो के से काले काय रे ते मार दे रे ए भागड़ा पिला तू जा रे मोतरे देखा रे कियोटा देखि रे क्यों देखो देखे दउन रे कियोटा देखि रे तो मानू भी देखा रे ए ता दंड रे सोला एडा बड़ लोकडा ठिया जा तू जा रा तो निशाइल तू घर जा तू जा रे विचार कण करछ रे तू घर जा हा कियो कहतुलो आइलो सब भूली गेलो हैं ता मामूर एते कथा किन भूली गेला ता दंड रोलो मिटे अंटरे चादरटा भिड़ दे हेलो कियो लसी जो घाइतटा भाई सेटा मनुष्यटा गिलो साला बड़ बड़ मनुष्यटा लो एडा बड़ पेट काडी से पेटरे एडा बड़ कोणा साला की बाळ बरा दकान कर साला बरा राजे बड़ कोणा करी जानले तो की सुख लागुजिलो नाइ तू अबे केन बड़ फाइनल करलो फाइनल करे आगे मुजी नॉलेज तो ओरागा ठिया गे हो जा थिला थिला एबे तमे जाओ से एबे सोई छथि का आगु थिला सरी लाइलो से सोइलो पर भासी गेलो लो कियोन थिला सरी ला आगु बड़ सुख लागले गुस सरी गेला ओ आवड घइता पाइ गेली कियोन कियो दिका बाइछु चाहले से मो घइता ओ तो घइता गिलो हो मत ता को घइता कर जो कुंडी पकुदलु एबे आवड घइता मिलला मु आ किछु नाइलो की घइतलो बहुत सारा तो माने पोड़ा तेल रे बरा छान छान ता जीवन होला ता कियो लगाइता करछु तू
এই বোতল রয়ে গেল তো দেখো সব আমার ঘিয়ে ভଳିଆ মাଣ୍ଡଟାକୁ ନେଇକି କିଅଣ କଲା କି ତତେ ସୁଖ ଲାଗୁଥିଲା ଆଉ କେউ କହୁନା ନେଇ ଦେଖିଲେ ମନ ଭଲ ବେଲେ ତୁ ଗୋଟେ ଫାଇନାଲ କଲ ମୁଁ ଯିନା ନହେଲେ ଯିବି କିଆ କିଅଣ କରିନଥିଲ ତୋ ପାଇଁ କହିଲୁ କିଅଣଟା ନ ମତେ ଦେଖା ରେ ଏ ଭାଗୁଡା ପିଲା ଏ ଟେନସନ ମୋର ବଳିଗଲା ହାତ ଦଣ୍ଡ ତୁ କାଣ ହିଁ ଦଉଛୁ ତୁ ଘରକୁ ଯା ରେ ତତେ ସକାଳେ କଥା ହେଇଯା ସକାଳେ କଥା କଣ କଥା ମତେ ଦେଖେଇ ଦେ ରେ ଏ ତା ଦଣ୍ଡ ଏଟା କିଅଣଟା ଠିଆ ହେଇଥିଲା ଏଟା ବଡ ଲୋକଟା ଏଇଟା କି ରେ ନାଇଁ ରେ ଏଇଟା ନୁହଁ ତାଙ୍କ ପଡିଶା ଘର ସେ ଖୁମ୍ବଟା ଠେଇଛି ସେଇଟା ତୁ ଯା ଘରକୁ ଯା ତୁ ଆମ ବିଚାର କରନା ରେ ବେଲେ ମୁଣ୍ଡ ଟିଣ ଅଛି ତୁ ଆଉ ଟିଣ କାଣା କରୁଛୁ ରେ ମୁଣ୍ଡ ଟିଣ କେ ଅଛି ମାଝି ସିଏ ସେଟା କହିତା କଥା କହିକି ମୁଣ୍ଡ ଟିଣ କରୁଛ ନା ତୁ ଆଇଖାଲେ ମତେ ଟିକେ ମାରଦରେ ଗୋଟେ ତୁ ଯା ରେ ମୁଁ ମାରିନି ରେ ଇଟା ବାକୁଡା ପିଲା ମଝିରେ ମଝିରେ ଗୋଟେ ମାରଦେ ମାରୁକିଲ ତୁ ନା ଟିକେ ମାନୁ ମୁଁ ତ ମାନୁ ତୁ ଟିକେ ମାର ଦେ କାଳେ ବୁଦ୍ଧି ଜ୍ଞାନ ତୋର ପଳେଇ ଆଇବ ହଉ ତମେ ଏବେ ଯାଅ ନହେଲେ ସେ ଉଠିଲେ ବହୁତ ଅସୁବିଧା ହବ ବେଲେ ଶୋଇଲେ ସୁବିଧା ಆಗಿಲ್ಲ ବେଲେ ଶୋଇଥାଉଲ ଉଠିଲେ ଅସୁବିଧା କିଅଣ ଡାଲ ଛିଣ୍ଡ ଦଗିଲ ହଇଲ ତା ଜୀବନ ସାର ତ ପୋଡା ତେଲ ସେ ଯୋଉ ମାନେ କଣ ବାସି ଘୁଗୁନି ହଁ ସେ ଯୋଉ ପୋଡା ତେଲରେ ମାନେ ଆଳୁ ବରା ପିଆଜି ଛାଣି ତ ଜୀବନ ଗଲା କିଅଣଟା କରିଲ ମୋର ସେ ନେଉଟ ହେଇଗଲ ନା ଛିଣ୍ଡିବ ମୋର ସେମିତି ଜମା କହିବନି ଯାହା ହେଲେ ବି ସେ ପତି ପରମେଶ୍ୱର ଏ ଘର ଏ ଅଗଣା ଏ ଦାଣ୍ଡ ଦୁଆର ଦାଣ୍ଡ ନା ଆରଟା ମତେ ଦେଖା ରେ ଏ ଭାଗୁଡା ପିଲା ତୁ କାଣେ ଦଉଛୁ ରେ ବେକାର ବିଚାର করে ମୁଣ୍ଡ ଟିଣ କରଛ ତୁ ଯା ରେ ଘରକୁ ମତେ ଟିକେ ଦେଖେଇ ଦଉନି ରେ ମୁଁ ଯିବି ଏରି କିଅଣଟା ଦେଖେଇ ରେ ଧୋତି ଖୋଲି ଦେଖେଇ ରେ ଧୋତି କେବେ ମତେ ଦେଖେଇ ଆଉ କିଅଣ ଦେଖେଇ ରେ ମାଣ୍ଡୁ ଦେଖେଇ ଦେ ରେ ଆ ତା ଦଣ୍ଡ ତ ତା ମା କୁ ମାଉସି ତୁ ଯା ରେ ଘରକୁ ଯା ତତେ ନିଶା ହେଇଲାଣି ଯା ଶୋଉ ଯା ଏଟା ଭାକୁଡା ପିଲାଟା ରାତି ପାଇଲେ କାଣେ ମୁଁ ଆକୁ ସକାଳୁ ଭେଟିଲି କେ ଜାଣି ନାଇଁ ରେ ମୁଁ ମାରିନି ରେ ଯା ବିଷଟା ପିଉଛେ ନାହିଁ ଜୀବନ ନାହିଁ ହାଡ଼ ଦିଖଣ୍ଡ ଝୁଲୁଛି ସେତେ ସକାଳୁ ସେ ମଦ ପିଇ ଗିରି ବୁଲୁଛି କିଅଣ ଲତରି ନ ପିଲେ ନାଇଁ ରେ ଚାଖାଟା ଖାଇଦେ ରେ ଏ ତା ଦଣ୍ଡ ତୁ କାଣେ ତୁ ଘରୁ ଯା ରେ ଭାକୁଡା ପିଲା ସୁଧରିବନି କାଣେ ଦଉଛୁ ରେ ମରଜୁ ରେ ତୁ ଆଜି ଆଗା ମରଜୁ ତୁ ଯା ରେ ଖାଇଦେ ରେ ଖାଇନି ରେ ତୁ ଭାକୁଡା ପିଲା ଯା ରେ ତା ଦଣ୍ଡ ତା ମା କୁ ମାଉସି ଯାଉନୁ କାଢ ରେ ବେଲେ ୟାର ଇଆଡେ ଚାଖଣା ଟେନସନ ତୋର ଇଆଡେ ବାସି ବରା ଟେନସନ କାହା କଥା କରିଲ ହଇଲୋ ବେଲେ କିଏ ଏ ତମ ଗୋଟଳ ପଡୁଛି ମୁଁ ତମ ହାତ ତଳେ ପଡୁଛି ତମେ ଏଠୁ ଜଲ୍ଦି ପଳାଅ ମୋ ସ୍ୱାମୀ ଉଠିଲେ ବହୁତ ଅସୁବିଧା ଆଉ ନ ଜାଣନ୍ତି ବୁଲ ଶ୍ୱଶୁର ପା ଅଧା ନିଦରେ ଆଉଛି ବୋଧେ ଏ ଭାଗୁଡା ପିଲା ବାଟୁ କରିନି ଚାଲ ରେ ବାଟୁ କରିନି କି ଚାଲ ଗୋଟେ ବୋଲଡୋଜର ଭଳିଆ ଠିଆ ହେଇଛି କିଏ କିରେ ତୁ କାଳିଆ ବୁହା ବରମପୁରିଆ ତୁ କିଏ ରେ ତୁ କିଏ ମୁଁ ହଉଛି ତା ଘଇତା ମୁଁ ହେଲେ ଥିଲି ତା ଘଇତା ତୁ ଥିଲୁ ଆ ଘଇତା ହଁ ଏଇ କଥାବାର୍ତ୍ତା ଠିକ କର ତୁ ଜାଣିନୁ କଣଟା ଜାଣିନୁ ମୁଁ ହଉଛି ବରା ଫେମସ ବରା ଦୋକାନ ତୋର ଫେମସ ବରା ଶ୍ୱଶୁର ପୁଅ ପୋଡା ତେଲରେ ବେଲେ ଛାଣୁଛୁ ବରା ହରେ ତୋର ଫେମସ ବରା କି ରେ ଆଜି ବରାରେ କଣା ଗୋଟେ କରି ଜାଣିଲୁଣି ରେ ବରାରେ କଣା ମୁଁ ମାଇ ବରା କରୁନି ମୋର ସବୁ ଅଣ୍ଡିରା ବରା ନାହିଁ କଣା ହଁ କି ତୁ ମୋ ସ୍ତ୍ରୀ ପାଖରେ ଆସି ଠିଆ ହେଇଛୁ ରାତି ଅଧରେ ଶଳତି ପେଚା ଡାକିରେ ତା ଦୁଆରେ ବୁଲୁଛୁ ରାତି ଅଧରେ ଏ କାଳିଆ ବୁଆ ବୁସୁଣ୍ଡା ବେଲେ ସଞ୍ଜୁଳୁ ଗାଉଥିଲି ରେ ତୁ ଯୋଉ ବାଳ ବରା ଦୋକାନ କରୁନୁ କି ରେ ତୁ ବାସି ବରା ଖାଇକି ତ 6 ଥର ଝାଡା ହେଇଗଲା ରେ ସେଇଥିପାଇଁ ଡେରି ହେଲା ରାତି ବାଟରେ ଆଇଲି ଏ ବାରିକା ପୁଅ ବରା ଦୋକାନକୁ ନିନ୍ଦୁଛୁ अरे हेरे ये गोटा काठी काठी रे ए भाकुड़ा पला सी आउ गोटे टेंशन आड हे गेला रे तू पुणी अथर काडा आइलु रे तू दे रे जा धरे खा चाखणा खा रे बरा दोकानी चाखणा खा ने से खाइल रे तू पळा रे मारी पकेयो रे तते कोन चाली छी कोन हम किछ बुझी पार चाली थिला रे आप आगुर चालथिला तू आगे बेले असुविधाटा कर देलु आगुर तार मो ठीक ठाक चालथिला धान गदा मुळे नडिया स माने से जो सगडा गाडी चका तळे पाळ गदा मुळे तू ससुर पोटे लोभरता गय अरे बेल तू मो सांगरे पड़थुल रे छोटले बेले मो स्कूल मेट हे कि मो टिफिन चोरे खाउथुलु भाकुड़ा पिला देखो मोहर लाज टिके ने दांत जी केंती अरे बड़ लाबर मानटा के चोरे देलु ताऊ के मिललेनी रे सब कथा मन रखिछु ना हां अरे देख मु जानिली तू ये भलिया माल को संभाली परिबो नहीं हां सेति पय कायदा करके नै आइली देख ए आप तू आगरु मुही संभालथुल रे पचर ताकू धान गदा बळे पाळा गदा बळे जो सगडा गाडी चका तळे हैं मु संभालथली आ सेतले से छोट तला किछि जानि छोट थला रात गई बात के से कथा सुनी बिना जटा आकु काहे डाकिलु हैं मु आई रे से न डाकिले मु जबरदस्त आई आका ओ हेई रे गोटा ए तू भाकुड़ा पिला पुणी काणे आइलु बेल चालछि रे देखा टिके रे माडा गोड़ चालछि रे तते कियो बाळ देखै कि रे ता घइता से ठियालन रे कोला देखा हां तू माइक ने नुगा तले पई जाउनु तू जा रे भाकुड़ा पिला जाका तू इयाडा रे बाइक न
ଯା ରେ ଏଇ ଇଏ ଗୋଟେ କାଠିଟା ଏ ବାପା ଜମା କହନା ସିଏ ପୁରା ଟୋଟାଲ ବିଷୟଟା ସିଏ ଚୋବେଇ ଦେଲେ ତୁ ପଳଉ ରେ ରହୁନା ଉପରକୁ ଚାଲିଛୁ କିଅଣ କହୁଥିଲୁ ରେ ତୁ ମାଇକିନା କଥା କହୁଛୁ ରେ ତୋ ମାଇକିନା ପଚାର ରେ ତୁ କିଅଣ କହୁଥିଲୁ ରେ ଇନ୍ଦିଆ ମାଇକିନା ସେ ତୋ ସିନ୍ଦିଆ ମାଇକିନା ଆଗ ମୋ ମାଇକିନା ଥିଲା ରେ ତତେ ସେକେଣ୍ଡ ହ୍ୟାଣ୍ଡ ମାଲଟା ମିଳୁଛି ତୁ କାଣା ବୁଝୁନୁ ତୁ ଏତେ କହିଲେ ବିଶ୍ୱାସ କରିବୁ ତାର ଗୋଟେ ବ୍ଲାଉଜ କିଣିବାକୁ ତୋର ଔକାତ ଅଛି କିଅଣ କହିଥାନ୍ତା ବ୍ଲାଉଜ ତଳ ପ୍ୟାଣ୍ଟ ମାନେ ତା ଛାଇଆ କିଣିବାର ତତେ 7 ମାସ ଲାଗିବ ଯେତିକି ରୋଜଗାର କରିବୁ ତା ଛାଇଆର ରେ ହଁ ଯେ ବାପାରେ ବେଲେ ତାକୁ ପଚାରେ ସେ ସାୟା ବ୍ଲାଉଜ ତଳେ ବି ଯୋଉଟା ପିନ୍ଧିथा ସେଇଟା ମୁଁ ଆଣିକି ଦଉଥିଲି ହଁ ମିଛ ଦେଖରେ ସେ ଦାନ୍ତ ଦେଖାଉଛି ରେ ମିଛ କିଅଣ ରେ ତୁ ଆଗେ ମତେ ପ୍ରଥମ କହ ଏଠି କାହିଁକି ଆଇଛୁ କାହିଁ ଆଇଲୁ ବେଲେ ସି ନ ଆଇବାକୁ ଥିଲେ ମୁଁ ଆଇ ରେ ତୁ ବୁଝିପାରୁନି ରେ ତୁ ବୁଝିପାର ବେକାର ଅଯଥାରେ ମୋ ମୁଣ୍ଡ ଟିଣ କାଣା ଜି ରେ ମୋ ଇଚ୍ଛା ମୁଁ ଜିନ୍ ରେ ଆରେ କାଳିଆ ବୁଆ ଭୂଷଣାଇ ରେ ବରା ଦୋକାନୀ ବେଲେ ବାସି ତେଲରେ ବରା ଛାଣିଛନ୍ ତ ଜୀବନଟା ଗଲା ବାସି ଘୁଗୁନି ବିକିବି ରେ କିଅଣ ରୋଲ କରୁଛୁ ରେ ଆକୁ ଆଜି ମାଇପ କହୁଛୁ ରେ ସେ ମୋ ମାଇପ ଥିଲା ରେ ମୋ ମାଇପ ଥିଲା ମାଇପରା ଲୁଗା ଭିତରେ ପଶି ଯାଉନୁ ସାୟା ଭିତରେ କିଅଣ ବେଲେ ମୁଁ ମୋ ମାଣ୍ଡୁର ମାନେ ଇଏ ସଟର କରି ଆଇଛି ତୋ ମାଣ୍ଡୁର ରେ ତା ବାଳୁକୁ 1000 ଥର ଗୋଟେ ମଝିରେ ମଝିରେ ଖାଲି ପିଇ ଦେରେ ଚାଖାଣ୍ଡା ଖାଇଦେରେ କି ଗୋଟେ ବାଳ ଧନ୍ଦା ଚଳିଛୁ ରେ ତୁ ପଇ ଯାଉନୁ ପୁରା ମାଇକିନା ଲୁଗା ଭିତରେ ପଇଯା ତତେ ବାଳଟା ଦେଖି ତୁ ଆ ଶଳା ବେଲେ ମୁଁ ମୋ ମାନେ ପ୍ରୋବ୍ଲେମ ମାନେ ସଲ୍ଭ କରି ଆଇଛି ନା ତୋର ରେ ଶଳା ମାଡ଼ ଗଳେ ଏପଟେ ଚାଲି ଇଏ ଖାଲି ମଝିରେ ଦେଖାରେ ଦେଖେ କିਉਂ ବାଳଟା ତ করে ଦେଖ ତୁ ଦେଖ ମୁଁ ଯାଉଛି ଭାକୁଡ଼ା ପିଲା ସେ ଗଲା ମତେ ଦେଖା ରେ କଣ ଦେଖିବୁ ରେ ଶଳା ବତ୍ତା ଭଳିଆ ନହକୁଚି କହୁଛି ଦେଖା କୋଉଟା ଦେଖିବୁ ତଳଟା ନା ଖା ଦେଖିବୁ ତାହେଲେ ଏ ପାର ସେ ଝାଡୁ ଆଣେ ଆକୁ ଆଜି ଜାବୁଡ଼ିକି ଧରିବି କୁଟିବୁ ମାରୁଛି କିଅଣ ରେ ଆଉ ତତେ ନଡ଼ିଆ ଦେଇକି ପୂଜା କରିବି ମାରୁଛୁ କଣ ବେ ସେମାନେ କି ଦେଖେନି ତମେ ଟିକେ ଦେଖ ମସ୍ତି କଥା ଦେଖେବ ଏ ମାର ତମେ ଟିକେ ଦେଖ